ຈົນອາຍຸປານນີ້ ເປັນຫຍັງບໍ່ມີຜູ້ໃດສອນວ່າເຮົາຄືຈິດ, ມີແຕ່ສອນວ່າເຮົາເປັນຄົນ ຊື່ນີ້ ນາມສະກຸນນີ້ ຍຶດທຸກຢ່າງວ່າເປັນເຮົາ ວ່າເປັນຂອງຂອງເຮົາ. ແຕ່ເປັນຫຍັງພະພຸດທະເຈົ້າຈຶ່ງບອກວ່າ ກາຍນີ້ໄມ່ໃຊ່ເຮົາ ໄມ່ໃຊ່ຂອງຂອງເຮົາ? ນາມະທຳນີ້ ຫຼື ຄວາມຄິດ ມະໂນພາບ ອາລົມ ຄວາມຈຳ ອາການຮູ້ ໄມ່ໃຊ່ເຮົາ ໄມ່ໃຊ່ຂອງຂອງເຮົາ. ເປັນຫຍັງພະພຸດທະເຈົ້າຄືບອກຈັ່ງຊັ້ນ? ພະອົງໄດ້ຮູ້ແຈ້ງຈິດແລ້ວ. ພະອາຈານເອງກໍບໍ່ໄດ້ສົງໄສແລ້ວ 12 ປີແລ້ວນະ ທີ່ພະອາຈານບໍ່ໄດ້ສົງໄສເລື່ອງນີ້. ພະອາຈານສະແດງທຳມາ 750 ກວ່າເທບ ຈະ 800 ເທບແລ້ວຕອນນີ້ ເພື່ອປະກາດທຳມະນີ້ ຄວາມຈິງນີ້ ເພື່ອຫວັງໃຫ້ພວກເຮົາທຸກຄົນ ຜູ້ທີ່ເປັນເພື່ອນຮ່ວມເກີດແກ່ເຈັບຕາຍດ້ວຍກັນທັງໝົດທັງສິ້ນນີ້ ໃຫ້ມາຮູ້ຈັກຈິດກັນໄດ້ແລ້ວ. ພວກເຮົາເປັນເນື້ອທຳມະທາດເນື້ອດຽວກັນ ເໝືອນພວກເຮົາເທນ້ຳທີ່ຢູ່ໃນເຢືອກຂອງພາຊະນະໂຕເຮົານີ້ ເທຄືນມະຫາສະໝຸດ ມັນຈະກາຍເປັນເນື້ອດຽວກັນເລີຍພວກເຮົາ. ແຕ່ເຮົາກັບສ້າງອາການປຸງແຕ່ງປົກຄຸມເຈົ້າຂອງ ສ້າງຮ່າງກາຍປົກຄຸມຕົວເອງ ແລ້ວກໍບອກວ່ານີ້ເປັນສັນ ແລ້ວກໍດ່າກັນ ໂກດກັນ ກຽດກັນ ນິນທາວ່າຮ້າຍກັນ ແຕ່ລະມື້ບຽດບຽນຂ້າກັນ ກິນກັນໄປກິນກັນມາ. ຈິດດວງໜຶ່ງອາໄສຢູ່ໃນສັດທີ່ເຮົາກິນ ເຮົາກຳລັງກິນເຂົາ ມື້ໜຶ່ງເຂົາຈະກິນເຮົາຄືນບ້າງ ເຮົາຈະຮູ້ສຶກຈັ່ງໃດ? ພະພຸດທະເຈົ້າຈຶ່ງສອນວ່າການບໍ່ບຽດບຽນກັນນັ້ນແຫຼະ ມັນດີທີ່ສຸດແລ້ວສຳລັບຄວາມເປັນມະນຸດເປັນສັດ. ແຕ່ການບໍ່ບຽດບຽນກັນທີ່ດີທີ່ສຸດກວ່ານັ້ນຄືການບໍ່ເກີດ. ການທີ່ພວກເຮົາບໍ່ຕ້ອງເກີດອີກຕໍ່ໄປ, ບໍ່ຕ້ອງມີຮູບຮ່າງຫຼອກ, ເພາະເຮົາເປັນທາດຊີວິດທີ່ບໍ່ມີຮູບຮ່າງ, ບໍລິສຸດມາກ, ທາດຊີວິດຕົວນີ້ບໍ່ມີທຸກເລີຍ. ກັບບ້ານກັນໄດ້ແລ້ວ. ພວກເຮົາກຳລັງຫຼົງຫຸ່ນຍົນ, ຮ່າງກາຍນີ້ຫຼົງໂປຣແກຣມຫຸ່ນຍົນ ຊຶ່ງເປັນອາການປຸງແຕ່ງ, ມັນບໍ່ແມ່ນຂອງຂອງເຮົາ. ທຳມະນີ້ແຫຼະ ທີ່ພວກເຮົາບໍ່ເຄີຍໄດ້ຍິນໄດ້ຟັງມາກ່ອນ ຕັ້ງແຕ່ນ້ອຍຈົນອາຍຸປານນີ້ 88 ປີແລ້ວ, ເຖົ້າຄັກແລ້ວຕອນນີ້. ຈະຢູ່ໄດ້ອີກຈັກກີ່ມື້?